ሰላመትና ትብጽሐኩም። እት ረዩም ወቅሩብ ደቀኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ አትሌኮ አክባር ቀድም እግልኩም። እሰልፍ ህዬ ለዐባይ አርእሱም። 23 መዋጥን ኮሮና ቫይረስ ክምሰል ረክበዮም ተአከደ። መድረሰት ፈንየት አስመረ 367 ደረሳይ አድሐረት። ገረሚ ምን ክድመት በረ ለዐለት ገበይ ረድምየት ሰኔት። ብሪጣንያ ወአምሪካ እትፋቅ እት አደቀቦት ዕላቀተን። ፖርቹጋል ምስዳር ቀራራት እት መንዕ ቫይረስ ኮሮና። አፍጋኒስታን፣ ዴሽ አሜሪካ ምን ቃዒደት ባግራም ፈግር። አርእስ ለአክባር ታብዕ ጸናሕኩም፣ አዜ ህዬ ዲብ ተፋሲሉ። ዮም 3 ጁላይ እት መራክዝ ክልኩል አቃሊም ምግብ ዐንሰባ ወጋሽ ባርካ እበ ገአ ናይ ላቦራቶሪ መርመራ 23 መዋጥን ኮሮና ቫይረስ ክምሰል ረክበዮም ተአከደ። ምን እሎም 17 እት አስመረ አቅሊም ምግብ፣ ሐምስ እት ከረን አቅሊም ዐንሰባ፣ ኦሮ ህዬ እት አቅሊም ጋሽ ባርካ ክልኩላም ለዐለው ቶም። እሊ ክእነ እንዴ ሀላ፣ ለቫይረስ እንዴ ረክበዮም ከእት እስብዳልያት መራዐየት ገብእ እግሎም ለዐለት 31 እት አቅሊም ግብለት፣ 11 ህዬ እት አቅሊም ምግብ፣ እብ ዓመት 42 መዋጥን እንዴ ሐየው ስሩሓም ህለው። እብ አሳስ እሊ፣ ዓም ዕልብ ናይለ ቫይረስ ኮሮና ለረክበዮም አስክ እለ ዮመተ 6074 ባጽሕ ሀላ። 5676 ምን እሎም እንዴ ሐየው ለትሳርሐው፣ 25 ለሞተው፣ 373 ህዬ አስክ እለ እት እስብዳልያት ልትራዐው ለህለው ቶም። ውዛረት ዓፍየት 3 ጁላይ ሰነት 2021። ዮም 3 ጁላይ መድረሰት ፈንየት አስመረ 367 ደረሳይ እብ ሸሃደት አድሐረት። እሊ ለከስስ ተቅሪር ብና፣ ዝያድ ተፋሲሉ ህዬ ምን ሓምድ አቡበከር። መድረሰት ፈንየት አስመረ ዮም 3 ጁላይ እግል 60 ኢነተ እተ ሰርገለተ ሙናሰበት፣ እግል ክልኤ ሰነት እብ ስዕ መጃል ተአደርሶም ለዐለት 78 አዋልድ አንሳት ለልትረከበ እቶም፣ 367 ደረሳይ እብ ሸሃደት አድሐረት። ድሑራም እብ መጃላት አውቶ ሚካኒክስ፣ ዓም ብናእ፣ ስተት፣ ከህረበት፣ ኤሌክትሮኒክስ፣ ዓም ወራታት ሐዲድ፣ ነጃረት ወሕዳደት ድራሰቶም አትምመው። እተ ሽሩጣት ዳፍዖት ገሽለት ቫይረስ ኮሮና እት ወግም ለአቴት ዓደት መድሐራት፣ ናይ ዶሉ ሙዲር ለመድረሰት መምህር ግርማይ በህልቢ እተ አስመዐያ ከሊመት፣ በርናምጅ ደሪስ ወአድረሶት እብ ሰበብ ገሽለት ቫይረስ ኮሮና መታክል ብዙሕ ምንመ ዐለ እሉ፣ ፈድል መትሐሳር ወመሰባል ሙደርሲን ወደረሰ ለመታክል እብ ዐውተ ክምሰል ተዐደው ሸርሕ፣ እግል ደረሰ ወዋልዴን አሰናይኩም ቤለ። እት ውዛረት ተዕሊም መስኡል ፈርዕ ራቀቦት ወአከዶት በቃዐት ተእሂል አሰይድ መዓሾ ገብረትንሳኤ እብ ተረቱ፣ ለደሐረው ራክባሙ ለሀለው ዕልም መበገስ ክምቱ እንዴ ፈህመው፣ ዕልሞም እንዴ ወቀለው እተ ልትየመሞ እተ ሽቁል መሰባል ተረቶም እግል ለአግዱ ሰእየት ሸዕቦም ወሕኩመቶም ክምቱ ወደሐ። ወኪለት ለደረሰ እብ ተረተ፣ ፈርሀት ቫይረስ ኮሮና ለከልቁ ጨቅጥ እንዴ ጋብሀው፣ እት መድሐራት ለአብጸሐዎም ሙደርሲን ወሙረቢን እት ተሐምድ፣ አምዕል መድሐራት መስኡልየት ዐባይ ክምሰል ተአጸውሮም እት ሸርሕ፣ እብ ኩለ መቅደረቶም እት ዐማር ወጠን ክምሰል ከድሞ ገለድ በአት። ኤሪና ለሰአለቶም ለደሐረው ህዬ፣ መድሐራት ካቲመ ናይ ኦሮ ምዕራፍ፣ መአንበት ናይ ካልእ ምዕራፍ ክምተ እት ሸርሖ፣ ዝያድ ዕልም እንዴ ረክበው ድለ ምኖም ልጠለብ እግል ለአትምሞ ዱሉያም ክምሰል ሀለው አከደው። እት ሙዴርየት ባርንቶ በርናምጅ ደሪስ ወአድረሶት እግል አደቀቦት መጅተማዕ ለለአሻርክ ጅህድ ትሩድ እግል ልግባእ፣ እት ዮም 1 ጁላይ እተ ገአ እጅትማዕ መትፋቀደት ቀደመ። እተ ሙዲሪን፣ አንፋር እዳረት ወሰብ ሽርከት ለሻረከው እቱ ጌማም፣ ተቃሪር ናይለ ትሰርገለ አሽቃል ወለሳደፈ መታክል ህድግ ክምሰል ገአቱ፣ ወመጋድዕት አላት እግል ባልሖት መዓያ ለአሳሱ ጅህድ እግል ልግባእ ክምሰል ወጅቡ ትሸርሐ። መስኡል መክተብ ውዛረት ተዕሊም እት ሙዴርየት ባርንቱ መምህር ዳዊት ካላላ እተ ቀደመዩ ተቅሪር፣ እታ ሙዴርየት ምን ረውደት አስክ ካልኣይት ደረጀት ለለደርስ 38 መድረሰት፣ ክምሰልሁመ 11 መርከዝ ተዕሊም እግል ዐባይ፣ አርበዕ መርከዝ ዐርዮት ክምሰል ሀላ፣ ምስል ለሐልፋ ስኒን ልትረአ እት ሀላ ሄነ፣ በቃዐት ደረሳ እግል ወቀሎት እብ አዜ ጅህድ ትሩድ ክምሰል ለአትሐዘ ሐበረ። እት ደንጎባ መስኡል ፈርዕ ውዛረት ተዕሊም አቅሊም ጋሽ ባርካ ሰይድ መሐመድ ዐሊ እብራሂም እተ አስመዐያ ከሊመት፣ እብ ደረጀት አቅሊም አብካት ተዕሊም ረክቦ ለይሀለው ደረሳ እት ዐገሎ ተዕሊም እግል ልቅረቦ ወሙደርሲን እት በቃዐት እግል ለአተርግዞ ትፋነ። እት እዳረት ደዋይሕ ገረሚ ሙዴርየት ሰረጀቃ ምን አግዳ ከጥ አስመራ ከረን አስክ ለዐድ ለተአቴ ምን ክድመት በራ ለዐለት 4 ኪሎ ሜተር ለሪማ ገበይ ረድምየት እብ መሻረከት ሸዐብ ሰኔት። ለገበይ ነሐሮም ወማሎም እንዳ አትመቃርሐው እበ ነሰዋ መባደረት ክምሰል ሰኔት፣ መስኡል እዳረት ለደዋይሕ አሰይድ ጴጥሮስ ዐንደማርያም እግል ኤሪና ሐበረ። ለገበይ ምነ ዐለተ ክምሰል ፈይሓት ወወሓይዝ ለለሐልፍ እቡ አግቡይ ክምሰል ሰና ለሸርሐ አሰይድ ጴጥሮስ፣ እግል ሐረከት መካይን ውጢት ጋብአት ክምሰል ህሌት ወደሐ። ስካን ገረሚ ለነስዋ መባደረት ለሐመደ ሙዲር ሙዴርየት ሰረጀቃ አሰይድ ክፍለማርያም ገብረመስቀል እብ ተረቱ፣ ሸሪከት መዋሰላት ሐራት እተ ከጥ አተውሳት እግል ትየምም እግሎም አትፋቀደ። እት ናይላ ከጥ እት አምዕላይት ወራታቶም መታክል ሰብብ እቶም ክምሰል ዐላ ለሸርሐው ስካን ገረሚ እብ ተረቶም፣ አተላላዩ እግል አድመኖት ሰዳይት ለትከስሳ ጀህት እግል ኢትትፈንተዮም ትፋነው። ገረሚ ምን አስመራ 15 ኪሎ ሜትር እንደ ሬመት ትትረከብ። ስካን ሙዴርየት ናቅፋ እባ ገአ እግሎም አትፋዝዖት ዓፍየት ነዳፈት ድዋሮም እግል አድመኖት ለልትሐመድ ወራታት ሰርግሎ ክምሰል ህለው ተሐበረ። እታ ሙዴርየት እብ ነዳፈት ድዋር ለልዓዲ ሕማማት እግል ልትከረዕ እብ ውዛረት ዓፍየት እብ ትሉሉይ አትፋዝዖት ወመሓደራት ክምሰል ገብእ ለሐበረው ለስካን፣ እግል ሰርገሉ ሸቁ ክምሰል ህለውመ አከደው። መስኡል ውሕደት ከደማት እጅትማዕየት እታ ሙዴርየት አሰይድ ተስፋይ ኢዮብ ህዬ፣ ፍንጡራት ለዐለያ ቀወሽ ምን ከምከመያ፣ ከደማት እጅትማዕየት ክምሰል አውለውያቱ ልትበነ ክምሰል ዐላ እንዴ ሸርሐ፣ መትነፈዖት ሙስትረሐትመ እብ መትሐሳር ልትከደም እግሉ ክምሰል ሀላ አፍሀመ። ሓይሳም መተቅብለትና ሐቆ እላ መትዓደይት ህዬ አክባር ካርጅ። ብሪጣንያ ወጀርመን እት ኩሉ መጃላት ዕላቀተን እግል ለአደቅባ ወገሽለት ኮቪድ 19 ለሰብባ መታክል ሰፈር ሐል እግል ልትባሰር እግላ እብ ሕበር እግል ልክደመ አተፈቀያ። ርኢስ ውዘራእ ቦሪስ ጆንሰን ወሜርሓይት ጀርመን አንጌላ መርከል እት ዮም 2 ጁላይ እት ብሪጣንያ እተ ወደው ህድግ ቱ፣ ክልኢተን ለድወል እትላ እትፋቅየት እላ ለበጽሐያ። ብሪጣንያ ፍዲት ኮቪድ 19 ታመት ለትፈደአው ምን ወአስክ ዐዳ እግል ትስማሕ ምዳሊት ትወደ ክምሰል ህሌት ልትሸረሕ ምንመ ሀላ፣ ጀርመን ለትትረከብ እተን ድወል ኤሮጳ ላኪን፣ ምን ብሪጣንያ ለመጽኦ ሙሳፍሪን ላዝም እግል አምዔላት እት ክልኩል እግል ልእተው ለቀስብ ቃኑን ክምሰል በን ልትሸረሕ። ብሪጣንያ ለወዴታ ስርግልት ክምሰልታ ለሸርሐታ ፊራሮ ፍዲት፣ ለብዝሐት ክድመት ለወዕላ እብ ሸሪከት አስትራዜኒካ ለፈራ ድድ ኮቪድ 19 እብ እትሓድ ኤሮጳ ከብተ ክምሰል ኢረክባቱ ልትሐበር ለሀላ። ምን ሐረስ እሊ ለእትሓድ ወብሪጣንያ እት ፍንጌር አትያም ክምሰል ህለው መተቅብለት ናይላ ድዋር ለአፍህሞ። ሕኩመት ፖርቹጋል ዝያድ ትልዐል ለህሌት ገሽለት ቫይረስ ኮሮና እግል ራቀቦት እት መዲነት ሊዝበን ወብዕዳት ብዝሓት መዳይን ሳዖታት ሓለት ብጽዓ ክምሰል አወጀት ሸርሐ። ለምን ሰዓት 11 ምሰ እስክ 5 ጽብሕ ምድር ለለአተላለ ሳዖታት ሓለት ብጽዓ ምን ዮም 2 ጁላይ ለነአነብት ቱ። እብ ተውሳክ መጣዕም ወባራት ለልትረከብ እቱ መአሰሳት ሃይበት ከደማት እትሊ ሰነብት ምን ሰዓት 3 አልዐስር እግል ልደበእ አዋምር ህዩብ ሀላ። እት ፖርቹጋል እብ ጅህት ትሩድ እት ሐንተ መራቀበት ለአቴት ዛሂረት ናይላ ቫይረስ እት ሐልፈ 24 ሳዖታት እት ዝያድ 2400 ክምሰል ትወቀለት ተቃሪር ለሐብሮ። ዲብ ፖርቹጋል እብ ዓመት ዕልብ ናይላ ለቫይረስ ለረክበዮም ዝያድ 884,000 ወለሞተው ህዬ ዝያድ 17,000 ባጽሕ ሀላ። ጄሽ አምሪካ እት አፍጋኒስታን እግል 20 ሰነት ዕስክርት ምና ለዐለ እቱ መዐስከር ጀው ባግራም ክምሰል ፈግረ ወእግል ዴሽ አፍጋኒስታን ክምሰል ሰለመዩ አትአመረ። እለ ምስዳር እለ ክፋል ናይለ እስክ ለመጽእ ወርሕ ሴፕቴምበር ምና ዐድ እግል ልፍገር ስቱቱ ለሀለ በርናምጅ ቱ። አምሪካ ዲብ ሰነት 2001 እት አፍጋኒስታን መትአታታይ እተ ወዴት ቱ ወክድ፣ እተ መዐስከር ዝያድ 100,000 ጄሽ ክምሰል ዐለው ተቃሪር ለአፍህም። እሊ ክና እንደ ሀላ፣ ዴሽ አምሪካ ምን አፍጋኒስታን ፈግር ክምሰል ሀላ ምንማ ሸርሐ፣ እት ዐድ አላፍ መርተዝቀት ፍሩራም ክምሰል ህለው፣ ምን ሐረስ እሊ ህይ ህሌወት አሜሪካ እት ዐድ እት መደት ሐጫር ለለአከትም ክምሰል ኢመስል፣ ግላ ጋሪት ምን ቅሩብ ለደለወ ጀሃት ለሐብሮ። ጣሊባን እግል አብደዮት እግል 20 ሰነት እት አፍጋኒስታን እበ ገአ ናይ ካርጅ መትአታታይ ዐስከርየት፣ አግደ አስባብ ናይለ እተ ዐድ ክልቅት ለህሌት ሓለት ኢመስኩበት ክምሰልቱ መሐልሊን ዐስከርየት ሸርሐው። ሓይሳም መተቅብለትና፣ አዜ ህዬ አርእስ ለአክባር እብ ድግማን። 23 መዋጥን ኮሮና ቫይረስ ክምሰል ረክበዮም ተአከደ። መድረሰት ፈንየት አስመረ 367 ደረሰ አድሐረት። ገረሚ ምን ክድመት በራ ለዐለት ገበይ ረድኤት ሰኔት። ብሪጣንያ ወአሜሪካ እትፋቅ እት አደቀቦት ዕላቀተን ወደያ። ፖርቹጋል ምስዳር ቀራራት እት መንዕ ቫይረስ ኮሮና። አፍጋኒስታን ዴሽ አሜሪካ ምን ቃዒደት ባግራም ፈግር። ሓይሳም መተቅብለትና አክባር እብ ዓመት እትላ እትሙማም ህሌና። ሓሪት እብ ድግማን አስክ እንመጽአኩም ደሐን ወሰላመት እግል ክልና።